ားလုံးပဲမင်္ဂလာပါရှင်။ပရိသတ်များအားလုံးကိုကျမတို့ရဲ့ KTK YouTube Channel ကနေပြန်လည်ပြီးတော့ကြိုဆိုလိုက်ပါရစေ။ဒီနေ့မှာတော့စိုင်းဆရာမခင်သူရေးသားထားတဲ့ကုတ္တရဆိုတဲ့ဇာတ်လမ်းလေးကိုတင်ဆက်ပေးသွားမှာပဲဖြစ်ပါရှင်။ဟုတ်ကဲ့ပါဒီကနေ့မှာတင်ဆက်ပေးသွားမယ့်ဇာတ်လမ်းလေးမစတင်ခင်မှာကျမတို့ရဲ့ KJK YouTube Channel လေးကို Subscribe လေးနှိပ်ပြီးတော့လည်းအပိတ်ထားကြပါအောင်ရှင်။ဆက်ဝေးဆောင်ဝေးကောင်းတဲ့ဇာတ်လမ်းအကြောင်းအရာတွေတင်နိုင်မှာသိရှိလို့ရအောင်လို့တော့ Subscribe ပြီးက Notification လေးကိုနှိပ်ပြီးတော့လည်းအပိတ်ထားကြပါအောင်ရှင်။ကျေးဇူးတင်ပါတယ်ဒါဆိုရင်တော့ဇာတ်လမ်းလေးကိုစတင်ကြပါရရှင်။သမီး၄နှစ်ပြည့်ပြီ၄နှစ်ဆိုတော့အချိန်ကာလကလျှက်ပြက်လိုက်သလိုပဲမြန်လိုက်တာအရွယ်နဲ့မလိုက်အောင်ထွားတဲ့သမီးကိုကြည့်ရင်ကကျမမှာပီတိဖြစ်ရပါတယ်။တမီကချက်ချက်ချာချာရှိတဲ့ညံသွေးညံရီကောင်းနေ။ခွိုင်းရီဒီဘက်သွားတူပြီးတော့စကကြီးစကကြဲတွေတုံးတက်တာကြောင့်ကျမတို့မှာအံဩရရလည်းအခါခါပဲ။ကျမတို့သုံးသလိုညီးတို့ကျုပ်တို့သုံးနာများလည်းရှိတတ်တယ်။တခါကကျမပန်းမီဆိုင်နေတဲ့အနာလာရှုပ်နေရကြောင့်ကျမကခဝဲဝိဖယ်နေဖို့အတွက်အွန်လိုက်တယ်။မဖွေဖွေပေ40 60အကျဲကြီးဘန်းနဲ့ကျုပ်ပင်းကိုလာကက်နေရတာရော။ညီးလည်းပေ40 60အကျဲကြီးပဲ။ဘာကိစ္စကျုံနာရောက်နေရလဲ။ကျမအံဩသွားရတယ်။ညီတို့ကျုပ်တို့ဆိုတဲ့အတုံးကိုကျမတို့တုံနာနားရောက်နေထားပါအောင်။ချက်ချင်းတုံ့ပြန်တာကိုကျမအံဩရခြင်းဖြစ်တယ်။ကျမတို့ဘွားရည်ကြီးကြီးတော်ကြီးတွေများဝင်စားလေသလားတွေးမိတယ်။တချင်းတွေလည်းရှာတယ်၊ကြပြန်းတွေလည်းရှာတယ်။ဒါကအင်္ဂလိပ်လိုဘလို့ခေါ်တယ်လဲဆိုတာကတော့ဖေကိုနဘူနဆာမေးတတ်တဲ့မိကုန်းနေဖြစ်တယ်။လင်းနေပြေလို့ခရစ်ယာန်သီလရှင်များတင်ကြရာမူကြောင်းချောင်းမှထားတော့အင်္ဂလိပ်ပြားတွေပါလာခဲ့တယ်။ကျောင်းမှနေ့လယ်၁၇နာရီထမင်းစားချိန်မီထမင်းကြိုင်ရောက်ပို့ရတယ်။စပွဲမှာပေါ်ဝါခင်းထမင်းဆိုင်ကိုဖွင့်ဇုံးကိုချထားရေဘူးကိုအသင့်ထားပြီးရင်တော့တိလရှင်တပါးပါးကဆူတောင်းမိတယ်။ဆူတောင်းပြီးရင်တော့အာမင်းလို့ဆိုကြရတယ်။တခါတော့အဲ့ရတယ်မှာကျမကိုစိတ်လွန်လျားမိတယ်။မိမိသမီးတို့အာမင်းလို့ဆိုရတယ်ဗျ။ကျမကအကြောင်းသိထားတော့ရှင်းပြရပါတယ်။တိလရှင်စစ်စတာတွေကသမီးတို့ထမင်းဆိုင်ကနေကျမ်းမအောင်ဉာဏ်ပညာကြီးအောင်ရှုပ်ချောအောင်ဖျားမှဆူတောင်းပေးတာပေါ့။အာမင်းဆိုတာတာတုပါလို့ပြောရနေမှာပေါ့သမီးရဲ့တကယ်တော့ညာဘက်ဘုရားရှိခိုးကြီးမှာသမီးရွတ်လိုက်တဲ့အကြောင်းကျမတို့မှာဥတက်မတက်ရှိကြရတယ်။သမီးကိုငယ်သေးတာကြောင့်တရဏကုံသုံးမကူတာတင်မိထားတော့ညာစဉ်အိယောင်ဝင်ဘုရားရှိခိုးရင်ဗုဒ္ဓံတရဏနဲ့ကိစ္စမိ၊ဓမ္မံတရဏနဲ့ကိစ္စမိ၊တန်ခါတရဏနဲ့ကိစ္စမိလို့ရှုပ်ပြီးဥသုံးညိတ်ချစီတယ်။ထိုညကရှိခိုးမုံကတော့ထူဆန့်နေ။ဗုဒ္ဓံတရဏနဲ့ကိစ္စမိ၊ဓမ္မံတရဏနဲ့ကိစ္စမိ၊တန်ခါတရဏနဲ့ကိစ္စမိအာမင်။တချို့စာမီးရတဲ့ညတွေမှာတော့ဖေရောကျမမှာပုံပြောပြရတယ်။သမီးကြိုက်လောက်ရပုံနေတိထွင်ကပြောရတယ်လူစိုးပါတာမကြိုက်ရဲရီပါတာမကြိုက်ရက်ဆက်တာရိုက်တာနှက်တာတွေမကြိုက်အကောင်ဆုံးကသူ့မွေးစင်ကအကြောင်းလေးကိုပြန်ပြောတာပဲဖြစ်ပါတယ်ပူပီကလေးမွေးကနေတော့ဒရီကျူဦးတန်ဝင်းကမိမိပိုက်ကိုခွဲလိုက်တာဆိုသမီးထွက်လာတာဆိုမမီကျူးကအနီးကလေးနဲ့ထုတ်ထားတာဆိုကျမမှာစကားမဆက်ရသေးသမီးကကျမပြောမယ့်စကားတွေကြိုပြောနှင့်ပြီသမီးကထူတော့ထူဆန်းနေမိတ်ဆွေများရောကျမတို့ကပါအယုတ်တွေဝယ်ပေးကြတော့လေစိတ်ဝင်စားမှုနည်းပါတယ်ရှာရုံးခဏအစိမ့်ဝင်စားလို့တိတ်နှလိုက်ရတာများတယ်။ဝေစားရီမှလည်းကျမတို့ကဝေစားရီမရှိသလောက်ပဲ။တက်လွင်တော့ခဏပဲစိတ်ဝင်စားရီရေနဲ့မြေကြီးရောနေကရွှွန့်ဘွက်ဘွက်ကစားတာကြတော့ခုံမိမြန်နေ။စာအုပ်တွေဇာနေတွေကိုလည်းစိတ်ဝင်စားရီတချင်းဂီတကိုလည်းဝါသနာပါရီ။အိနီနာကြီးကလေးတွေကအယူးမကြီးမဆဦးတို့အင်္ဂလိပ်ကျပ်ဖဘိုးကျပ်ဖတို့လိုကစားနည်းတွေကစားရင်တော့ဝင်ပါတက်ပြန်နေ။ပြီးခဲ့တဲ့လင်္ကာလာကကလေးများတဲ့အိနီချင်းတွေပြောင်းသွားကြတော့တမီးပေါ်မင်းရပါပြီ။ခဝေဝေကသမီးကိုလာကစားပေးကြသူတွေကလည်း6တန်း9တန်းအရေရီဆိုတော့သမီးကလည်းသူတို့ကိုစိတ်ဝင်စားသူတို့ကလည်းသမီးနဲ့ကစားဖို့ခတ်နေကြတာမျိုးဖြစ်နေကြတယ်။များသောအားဖြင့်စာရင်ရင်အသက်မွေးကြရတဲ့မိဘတွေကသာကတ်တော်တယ်။ဖေးစာရင်တဲ့ဇွဲကိုသွားကြည့်တယ်။ကျမစာရင်ဇွဲကိုလည်းရောင်းပြီးရောင်းလာတတ်တယ်။ကျမတို့ရင်းလက်စစာမျက်နှာကိုလာခဲ့ခဲ့ခြင်းဖြစ်တယ်။စာရင်ကြတာဘယ်နေရာရောင်းနေပြီလဲလာကြည့်ခြင်းဖြစ်တယ်။အောက်ဆုံးသားရောင်းရင်တော့တော်ကြတော့နော်သမီးပြင်းလို့ထိုကကလန်ကိုချပြီးတော့တမိနဲ့ကစားကြရတယ်။ဖေးအားတော့ဖေး၊ကျမအားတော့ကျမ၊များသောအားဖြင့်ကတော့ DVD ပလီယာနဲ့ပြစ်ထားရတယ်။စင်ဒရယ်လာ၊စနိုဝိုက်၊ဘာဘီစတဲ့ဇကောင်တွေကိုကြိုက်တယ်။ပြူပြူပြပြလှုပ်ပြတတ်တဲ့ဂျက်ကီချန်းကိုကြိုက်တယ်။မစ္စတာဘင်းကိုကြိုက်တယ်။သူတို့ဘောက်တလောင်းအယားပယားရှိတာလည်းရှိတယ်။ပလီယာကိုရမူးနဲ့ကြောတဲ့ရှိတတ်တာကြောင့်မော်ဆရာတို့စုံလို့လို့ဇကောင်တွေပိုင်းတော့ကြောပြစ်တတ်တယ်။ကလမတွေရောင်စုံဝိစာကကကြတဲ့ဇီမျိုးစစ်လို့ဇီးစမိုင်လို့ channel တွေကိုလည်းကြိုက်တယ်။ကျမတို့မှာသမီးကိုချစ်နိုင်တဲ့လောက်သာချစ်နိုင်ကြတာဖြစ်တော့များသောအားဖြင့်သမီးတယောက်တည်းနေရတာများပါတယ်။ထိုအခါစိတ်မကောင်းဖြစ်ရတယ်။ကျမတို့ငယ်ဘွားတွေတုန်းကဘလို့များကြောက်ပြဲခဲ့ကြတာပါလဲလို့လေမကြာခဏစိတ်ရောက်မိရတယ်။က
จมารุมามันมาชาวยาวชิโร่เมงลีกาจมาดูเรต้าปารีเดี๋ยวจ้าลี่เอเมงลี่เอมอดอเบอเมียกษานี่เรมาปากยาลากุเลมมีเรเงี้ยเสมาว่าจะเช่าลงจังไม่ยังได้ชอบยังใจยาเรซึ่งมิวรี่เอเชี่ยอวตารมาจิกยาเรอุดิอาชอบกับเบจมารุเอคลีกษายากษาเงินจีพิกยาเรจมารุเอบอกว่านี่นี่เต็มใจยาเจ้าจีพิกเรเลยสิ่งเลยสิ่งเป็นเนี่ยเป็นส่วนยังจิกยาเรไปลีเซ่ชาวเซ่มีกวัยเอตัวสารีมา จีบยาเรตมีกูจีงกาชาจีดีว่าลงกูก็สร้างเงินลูกยาเรจะมาเอาปุ๊บตมีกูอัตนาปอยงาลุยลุเลมจะไหนเงี้ยมิวโมนี่ซีดีทับยาเรแค่บอกตรงสาวนี่แค่บอกวิสาเรกูก้ากูลาชินเน่กูกิโกตีสาลูบีจีฮ่าชาลาบาลาลุเล่จุ้ยมีบาร์เร่ป้าบ่ายอมไม่มีอ๋อสายอ่ะโตจ้าบาร์โอแต่มีพี่โลบะจีนอ๋อเดจ้าไลน์เนาะจะมาชินีนายาลุเน่แต่มีกูปุ๊บก้ากรีมอ่ะจุ้ยดีมีจีนอ๋อเราเดสการีพี่ฮาลาเน่จุ้ยได้ชาลากูเลยจะมาเสียมเช่นนะ
yang mui ga tiye nan yang lu kena nomari. Sui yang mui ga senji mui jin lu inya la wari. Sui yang mui ga tatai mui lu lojo la wari. Kasalu moja bi sui no lebo e, bemo taipo e, kupi bo e, jom ya sui mui dia yoga la bui ma, goi goi ya bo shao ya repi, do di do zane ji ya repi, do wo do zane ji ya repi, do ni do tai ne ji ya repi. Tamine, jmawa, chini, jimadu nirago, sunyiram yum hodole. Willin leswa, jibingwe yasi chenagoro, jma downam yu, mammy. Tamigali ebioni ega, jma sediga, shashani mi daddy. Poke season, poke season. Kaliriga, wayo jabiro, mejire mutaring, of your better go, yamo jari. Of your wet emma, majira nuguli rikuga, teta jimpite. Yejirego, tolai miopi. Panone, wambo jara gali, tomorrow kaliribe. Poke season sore time, Majia doku, pitchy light all. The Sonyoga season had the low wiggly, shiny daddy. To send not a tweet out tomorrow, Biari. Holding only daddy, Pogang Ligo, Shao Shabi Raw. Majia tone do show me gun, Nita same pity. Poganga, the guest season must send the Adole. Majia new lady, so in Niago, tomorrow the Wazari. Shama Sarong of Yobagale, Luidi. Majia Nugale, Luidi. Pony pony daddy, Poding Ali. Tiabo Ago, Pesha Lujari. Pabesema, Gosiamashi. Season had the low shui material, Luya Satayara Kabe, Piosia Kaunari. Tomorrow Udia Shwaga, Shuali Yami Jima, Tingia Pity, Yaga Lanji Jim Yari. Now Jimmy Jim Pito, Yamia Puji, so in all, the out the same name, Yamile, Tuno Luyari. The name ya, Now Jimmy Jim, Nabia Shuala, a cooking yashari, Lusuri. Tomorrow Kaliduye, Bami Eda, Yamiji Aku, Misha Pujadu Mishi. Makasa Pujadule Mishi. Do you along a Kaliriga? Manakins are Tammy Town, Sabi Zarane, Yami Yam Shawli Shizari, Dinamiji Amabe, Saint Yiran Pancone, Tammy Tetan, Titoran, Tripitan, Tabaco Tan, Tutu Pone, Ede Lata in Potan, Casaniri Sonari. See me grab Yamia, Salento Mobian. Naimo Batuta, Tanta, Tamatane, Natame, Yam Nana Bibi, Gabiti Tau Sati Tau. Casani Bomoti Biro, Lingari Tiao de Pau Yusuzari. Kaliri Anno, a dante donaimodra, a dango hijayaga, a danduji jilabiro, omata cometa, tumata humata piari, nita conta, tata pota, lanta pionta, shiza mota, tisaba mamashi, a monlemshi, a new lemshi, shamido cana, pioli, pisa dibe, but jibini borejoa, soro, majidi riga, baby mojiti, perida me tida de lu drele, majidi meri yaita, a nitripe, a serito, tamin kabaita baisa yaino, sheru jin seko naimi. Majizit out Jenny the Rinir of Makasati. Tamane Sheru Denu, Mene, so in all. Majizit out Pilari. But do not doubt out many show name she. To send a girl, a show nine at Salari, Majizika, demo she, Jimmy. Pialing at my eh, Majizi, show no young, we are a Louis. Who's a Mali? Majibi, G, Libby, dog, who's a hit? Tamati Romia, Dulli Miaga, Majizi, show no, who be an arid tamago, why so tatty, pity? Tamania see de Maro. Nine Majizi Rigo, Tamato be, Suto Dore, meaning on that me only. Jamago Jamaling, and Yali Jenu, you told me a piari. Majizi, without geno, Seco, Sekhetari, meaning a daughter or dozen or marble. Seco, Sekayamaro, Madola Matimani. Dixani Mali, many may wind up daily shuri. Meaning a, do you have another Majizu ego, tomorrow she might shed a dog on Makati. Tabby make clear ring out, many a Majizi, she drago, teaching Tara TV. Tabu, Delan, Nyanka, Tabu, a two. Tabuga Nasi, the Langa Lisi, Nanganga Tausi, Taboga Shisi, Atoga Sisi. Many to my name, Atoa Monero. The Kadaka Meninga, Namatisi Rigo, Jemis Raja, Nubo Binzayari.
ตัวสบีตัวเจ้าก็วัยรุ่นใจก็ตัวมีใจมีอาการแต่จะพูดจะพิจารีทศิษย์ตัวเจ้าเลยที่ยังไม่เอามาไปมีสิ่งก็แต่ตัวเจ้าก็แต่สิ่งอะไรสิ่งเช่นนั้นลูกสิ่งอะไรสิ่งตรงนี้สิ่งก็ทศิษย์อะไรสิ่งทำไมบุษย์ข้าวสิ่งก็สิ่งก็น่าสิ่งเป็นสิ่งเป็นสิ่งลูกนี้สิ่งก็สิ่งอะไรเจ้าจิมยาจ่ายอะไรเจ้าจิมยาจ่ายอะไรก็แบบภาษาจีนลูกนี้ยิ่งทำไปรู้เนี่ยไม่ว่าอย่างไรก็เลยติดใจในคนลูกชาย สลับเป็นสีสว่างสลับเป็นธรรมะก็ตุสลับเป็นชุดอาจารย์เปลี่ยนไปได้สระก็แบบปานาโรยสีสว่างเนี่ยสลับเป็นสระก็เลยชั่วมาใส่มีอะไรเอาไปเช่นเป็นนี่ตาเขาเนี่ยมาชี้จารุปเจดเทลียานี่ตุสลับเป็นงูประตูมาหัวท้าวสีโตจ้าเลยเชื่อไหมเนี่ยเป็นสงจารีที่มารอตุเบกูเบอสูจิพิอาร์เอจวะอสูไลตียันเนี่ยมาขอจ้าดีจารีก็ประตูเนี่ยประตูรอไปน้ำมาขอรัดด้วยเดชุยากาอารมณ์เปลี่ยนได้จารามีอะไร นี่แหละที่ไม่ใช่ใจมารอมีบาปบัวรู้กันที่ไม่สร้างหลักข้อใจไปมาช่วยป้อยยี่ย่าป้อยยี่ตาโน้ชิดละเหี้ยช่างว่าสั่นยี่เนาะช่างชี้เจนยาเรตัวที่ไม่ใช่ที่ไม่ใช่ก็สร้างไว้มาเป็นกันในใจอากาใช่เนี่ยเขาตาจ้าอากาเลยนี่สิเนี่ยมีอะไรที่ไม่ไว้จีจีโลเจนเนี่ยส่วนเนาะหลักข้อใจเดินลุจิริกาเลยโตจ้าวารอละซีจ้าวารอละเนี่ยเดี๋ยวเสียกำลังเลยลุจิริกาอาเปียเนาะจะมารู้มาตัวจะมีอะไร กษัตริย์พิโลตัวจ้าร้องสวยเนาะมีเสกุปีใจอะไรจมารูปผมมีการเจ้าเสียมาผมชีสุขันจีเนรังจูเรยินอาการาจีใจยาละสุรอมีจีเนเลเชมานีบาบีสับยาเลมบาบาข้าวเสียเลมบาบาเจนยาเรโกปตัยยินเชเรมาเบจมีกษัตริย์ลายจารีนี่เรกามาได้จับยานอลูจิตุมารีกามีการมาเทกาโอโคจับยานิจมารูชวารีมาคงยินเสกคงยินโตชาบารีคงยินโตเทนสวีเมอองจางเวโกไวเนียงตุยกาคงยินลอยารี ชาวทวีตูทราบเพียงข้อใจเลยสิเรนี่สิ่งก็เชื่อว่าจะได้ยาเลยสุรอุกเวรีมั้งเป็นยาจีจีอุกเวรีก็รู้สิ่งใดเนบ้าอุกเวรก็รู้อุกเวรฉันเนบ้าอุกเวรโอ้ยอันนี้อุกเวรังเสียใจสุดในใจเลยเต๋อทุกจ้าวทุกจีรุสุยน้าก็คงสู้ทวีมีชาติเต๋อก็สามีมั้งสามีมาเวลูอุจายาละกันเลยนิมมี่มีสิเรสุราเจ้าละทวีมีอุจินทุกจ้าวทุกกา และเสด็จสิทธิ์ทวีและโจรและกองช่วยจริงสิ่งที่สิ่งสวยก็สิ่งนี้จริงสาธิตเพียงก็ใช่อันนี้เนี่ยเวลูอุจาริโอจังเวริโกเชื่อมีสิทธิ์ดูกาวปามกมวันยักการลิงาเตียงอาคซายาเอกซานิพิเตปะคงเจนนับผู้เจนนักเข้าเจนเต็มเดลงป้าบ่เจนนัตเตบ่เจนนัยยะโอและยุ่งในเล็กเลจ้าทุ่งยาบีโรเซลิตาบงโลโตเซลิโตตัวกายอินริทูคุยชีเบสาธิตเพียงยิ่งจะคงจังวิชิโรเมฮิชิโรเม ภาษาจีก็เปลี่ยนมากเลยคุยใจสุดๆนั่นแหละภาษาเดียร์ชีราเอาเองก็ไม่ใช่ยังสาจาระกันเลยเพียวเสียกันนั่นเองภาษาเด็กไอ้ท่าเรือทุยก็ชิงยิบเดียวจ้ามาสุรอไม่ใช่ยังสาจาระพี่เจ้ทุยจ้ารอมูจูตเดก็บอกกันลู่ตีรอนายดูก็กลัวใจเลยกลัวเรื่องสุรากูรัดเทมายดูกันดูกันมันเอาสบายเสียงยังเปล่งเชิงวิจูเนจิงช่วยใจเต็มตาเชื่อคนเปล่าจะได้อยู่ผู้สิบเป้าเนื้อ เขาจะมุ่งจะท้ามาโรที่เป็นชีรามชีราท้ามาโรสุยาระกาเบชิเสียกาวนารีจมารุกษาเกจารีจิเลกษาหนุ่ยมันเหรอวะคุรอเลมีรามีชอราชอมันมีมีอรากาโรจมารุคลีบัวกาลุเลปโยเชงเกจ่าจิเมเป็นสุจิมารอจมารุคลีรุยเอกษาเวงาติเคนุเบะประตูมีมัมบาเบียงจ่าจิมพิเตยาชิลูกงตอเรคเนยาวจ่าจิงสุรอจมารุคลีรุเลชาวจ่ายาโรเรลูจิรุเป็นเดมิโลเคนุบีสุยโนจมารุคลีรุกาเป็นเดงเขาจ่ายาบี แต่สิ่งที่เราจึงอะไรจ้ารอที่มีจังบีเป็นเลขาก็สาเลขาไม่ใช่เงี้ยจีพิจารจีที่เกี่ยที่เป็นน้องนั่นแหละที่พิจารเสียสูรเลยไม่พี่ก็เป็นไรเจ๊ก็ตุกงไม่ยินอ่ะตีตาแค่ไม่พี่เนื้อเรื่องมีสัมมาไม่ยินกว่าก็มีอะไรจ้าประตูคลีรีบาลีมาจีเดียดาหัวกลางมาเสียงยินตาจ้าหัวกลางไม่มีอะไรแต่มีมีมาจ้าตุกงเอาลุงยินนี่เอาเลยขนาดตาก็เลยไปเฉยเฉยสวยน่ะที่แค่จู่ที่กันจู่มีเจ้าจะไปสานี่ ก็เลยไปมีองค์ไลน์โนบิโรมีใหญ่พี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 ่มีลูกจ้าลีโนเนบีจุรากาจูมันได้ด่ากันมันเนี่ยสาวกังลาบารีปุบูลอลอเซนช่วยช่วยช่วยด้วยชาติกูเวกังลูจ่ายารีแต่ยังทุ่งจริงสุรเลยสาวเนี่ยยอดดีมากกว่าสกุลเนี่ยทุ่งตัวยอดตาแต่เบี้ยมก้าด้วยเราจ้าเนี่ยแต่ยังลีรีกูแค่เนี่ยพี่ทุกกาสาวยอดดีมองเนี่ยตัวสาวจ้าละกาเพื่อนงานงานเสร็จถ้ากูไปชาติแข่งจ่ายารีแต่ลงงานนั่งลงสวยเนาะตัวรีเจมี่ที่เสียงเราจ้าบี ภาษาตะวันตีบูนาจีรีเป็นไม่ทารุมาซาจาราบุเยลุมาชีจาร์โรตีเอซีรามาลาวโนยาสุสุกงแม่น้าตัวเจ้าหนี้จ้าน้าเจ้ายารอมีสวยโนจมารุกาลีพิอรีนวาริกาลีพิอรีนวาริกาลีกระส่งเบาจมารุกาลีกระส่งเบา
အစီကနေနွားပေါ်လူတက်ကြလို့ပြောကြရတာကလေခဏခဏပဲပဲတင်းကောင်းရင်အနီးကြော်ရီရောက်ကြရတယ်လို့နွားကြောင်ရင်ရောက်ကြရလေရှိတယ်စာကျူကြည်ဝါကန်တော်ခင်ခဲတိန်နိုင်ကြတဲ့ခန်းတော်ဆက်လက်ကုန်ရှော်ရီရှောင်းလို့လူကြောင်မာရကိုတင်လာခဲ့ကြရသေးတယ်တေကာကထညာနှက်ခဲတော့ငယ်ပေါပေါဆုနှလုံးတုံးလုံးတလန်းလုံးစားပြီးရှောင်းဝင်ရှိလို့စီမှာဖဆောင်ကဂျယ်ရီစီကြောင့်တွားကြည့်တော့ကြတယ်အုံမောကွယ်နဲ့တမ
ကျမတို့ရဲ့ကိုကြရှမနဲ့ပြကြအသားရိနှကန်းနေပြတော့လာမှာတကြတော်ရီညည်ရွေကြီးလို့ရွာရဲရှင်ဝင်တော့ရှင်မြင်းကစားကွင်းကြီးရပြီနာစာကျင်းကိုလှိလို့ပြီးထင်းမြောင်းစေကြလှိလို့ပြန်ကြတိတ်တိတ်ဟိကွက်ကန်းခိုင်းရင်တော့စလုံးကိုရှင်မြောင်းရင်ကိုကိုဖောက်ကိုရင်ကတဲသွားရုံပဲညည်ရဲကြတော့ဖွက်တိကြံနေတယ်ဖွက်တိကလည်းကစားကွင်းမယ်ဖွင့်ညင်းနေနေမြန်နန်းလို့အိမ်မှာဖွင့်နေစွမ်းရတာကိုသဘောကျတ
ဒီတဲ့မောင်နဲ့အမောင်မျိုးဘယ်မှမမရှိနိုင်။ဒါပေမဲ့ကျမတို့မကြောက်ကြ။ငွေပါကင်းမကလွင်ရင်တော့မောင်ကြီးတဲ့ကူကြတာများတော့ရှိတယ်။လာတာရင်တော့ပြောစရာမရှိတော့။လာတာသာတလင်းဖွေးဖွေးမှကာတန်းခုံနဲ့ကစားမလား၊ထုတ်စီတူမလား။နှက်ပေါ်မှာဆိုလို့တူတူပုံနဲ့တော့မကစားရ။ကာတန်းခုံနဲ့ဆိုရင်တော့ကျမကမင်းသမီးပေါ့။ကျမတို့အိမ်ရှိတလင်းမှခင်းထားတဲ့ကွက်ပြစ်ကြီးမှာဇက်ခုံဖြည့်ရပြီ။အပါပစိုးကပြန်ထင်မင်းအမေကြီးဥပုပ်တပတ်ကမင်းသမီးပေါ်ဝါအကပီးကြတော့စကတောင်ဟွက်ကြပြန်နေ။နတ်သမီးတောက်ရေကန်တတိုင်းသုံးတက်ရံ။အုံသည်။ငါးယောက်ကတည်း30ကောင်ထောင်ဖြာကြီးနဲ့လိတ်ဂူကြီးတဲ့သွင်းထမင်းစားတာ။ကျွေးကျို့ပေါ်ငှက်ကားဥ။ကိုရင်နှစ်ပါးရီစားလို့။နမူတာစာနူပေအယူစိတ်။နမတဆုနေဘူးအရေးစု။တခါတည်းရန်ကိုဘတာဝတ်တဲ့စကလင်းစကနာတွေကိုကိုဝါကိုပြင်ကြီးကြရတယ်။တခါတည်းရန်ခဲရခဲစစ်တွေရှာချံဟွက်ကြရလင်ရှိရဲ့။ကမာစီကြီးတိလိမ့်မည်ညနေမဲကြီးငိုလိမ့်မည်တေသူများလဲရှင်လိမ့်မည်ပုံးသူများလဲပေါ်လိမ့်မည်မိုးကြစကန္ဒန်ကလေးဖြစ်တယ်ပန်းမေးပြီဆိုရင်တော့ဟွက်သူကချစ်ချင်းမြင့်မြင့်ရှင်းမြတဲ့ရတယ်ကမာစီကြီးတိလိမ့်မည်ဆိုတာမိုးချိန်နာကိုပြောတာဟဲ့ညနေမဲကြီးငိုလိမ့်မည်ဆိုတာကမိုးရီရွာတာတေသူများလဲရှင်လိမ့်မှာကမိုးရလို့မျက်ပင်လေးတွေပေါက်လာတာပုံးသူများလဲပေါ်လိမ့်မည်ဆိုတာကြောင့်မိုးရွာလို့ဖားရီဟိုကဒီကထွက်လာကိုပြောတာပေါ့စကန္ဒန်ဝတ်တဲ့ကစားဝိုင်းကတဆင့်ကျမတို့အဖို့စင်းသားတက်တွေးခေါ်တောင်းလေးကျင့်မိတယ်တယောက်နဲ့တယောက်ချစ်ခင်ရင်းနှီးစီတယ်ပုံမျောတဲ့ကစားချင်းအဖြစ်လဲကျမတို့ကိုအပြောင်းအဆိုကြွယ်ဝစေတယ်ငငယ်တုန်းကတလဲစီပြောခဲ့ကြတယ်ပုံမြင်လေးတွေထဲမှာကောင်းသူနဲ့မကောင်းသူကောင်းသောလိမ့်နဲ့မကောင်းသောအလုပ်ကုသိုလ်နဲ့အကုသိုလ်ကိုခွဲခြားနားလည်စေခဲ့တယ်ဒီဘက်ခေတ်ကလေးတွေစကတာဟွက်တန်းပုံမျောတန်းနေကစားဖြစ်ကြသေးရဲ့လားကျမတို့ပတ်ဝန်းကျင်မှာတော့မကြရတော့နှမျောစရာကောင်းလာပါလိမ့်လမ်းမိုက်တဲ့ညရီမှာတော့တရွာလုံးပိမိကြီးမှောင်နေတော့တယ်ကိုလက်ဝါးကိုထောင်ကြည့်တော့မှမမြင်ရလာရကိုအလင်းရောက်လုံးနေကြရသူတွေအဖို့လာမိုက်ရက်တွေမှာတော့ကျမတို့စော့နေကြတလင်းကလေးအမောင်းနေငုတ်တုံဒီတော့လူကြီးတွေစကားဝိုင်းမေးမှငုတ်တုံမေးတဲ့ထိုင်ကတက်ကြီးစကားကြားနာခဲ့ရတယ်။စာကျူးရွာပုံးကြတာအိမ်လုံးကျုပ်ပါသွားခဲ့ကြရပုံတော်လန်ကြီးကလာရွာမှာပျောက်ကြားတက်တွေဖွဲ့ခဲ့ကြပုံဆရာတော်ကြောင့်မှခလုံးကြီးကလောကဒတ်စာတင်ညာပေးခဲ့တဲ့ဆရာလေးကိုရာကျော်အကြောင်းဘိုးကြီးဘွားကြီးတွေးကြီးတွေးလေးတို့အကြောင်းတွေကိုကြားကြရတယ်။မျက်တောင်တော်မခန့်မီလူကြီးစကားဝိုင်းမှာဆွေစည်းမျိုးစည်းချကဆွေမျိုးသစ်ပင်မိသားစုသစ်ပင်နေပုံမှန်ကြတာကလည်းစိတ်ဝင်စားစရာကောင်းလာတယ်။ဘသူတွေကဘယ်မကပေါက်တယ်ဘသူကအဖေမျိုးဘသူကအမေမျိုးဘသူကနှစ်ပတ်တော်စသည်ဖြင့်ပြောကြတော့ဆွေမန်းမျိုးမန်းအသိစိတ်ခင်မင်စိတ်ကလေးတွေတိုးခဲ့ကြတယ်။အရာရာကဆွေမျိုးတွေမနှဲလာတာကြားတော့လေဂုံယူခြင်းတလို့လို့တို့မျိုးအာကမှတ်လို့ ਈ ဘသူဝင်တိုးမိတိုးမိအမျိုးမလို့ဘူး။တဟာတွေကြောင့်လူကြီးရှင်ရင်တို့ကအသာစီးရတာဆွေနဲ့မျိုးနဲ့များအလုံးလိုမျက်နှာငရတာတော့ကျင်းလက်တော့ရမှာနေတိုင်းကြည့်မြင်ကြရတဲ့ကျမတို့ငယ်ဘွားတွေကကျင်းလွန်လာတော့လေလွတ်လပ်မှုကတော့ကြဲပြောင်းလွန်လာတယ်။သမီးကလေးကိုကြည့်ရင်ကကျမတို့ကလေးဘဝကစားခုံစားပျော်ပါခဲ့ရတာတွေကိုသတိရနေမိခြင်းဖြစ်တယ်။ကျမတို့ဇနီးမောင်နဲ့နှစ်ယောက်စလုံးအချိန်ရခိုင်ရင်မရှိစာရေးကြရတယ်။စာရေးချင်းအပြင်လူမှုရေးတွေရှိသေးတယ်၊ကျန်းမာရေးကိစ္စရှိသေးတယ်။စာပေပေးပွဲတွေကိုမရောက်မဖြစ်ပွဲမျိုးတွေချောင်းတော့သွားကြရတယ်။နေစာပေဟောပြောပွဲတွေရှိတော့လေမျိုးတို့တို့ရက်တို့တို့ရောက်ကြသွားကြရတယ်အသွားစင်းရဲ့အနေစင်းရဲ့ရှိလို့ကျမတို့ကခံနိုင်ကြတော့လေသမင်းကလေးကိုငဲကြရတယ်သူကများပလူမွေးပလူတောင်လေးနဲ့လမ်းရတဲ့ပွဲပေါင်းများလာပြီကျမတို့သွားသလိုသွားရကျမတို့စားသလိုစားရကျမတို့နေသလိုနေရကျမတို့ကတောင်မော်ဆိုတော့သမီးကလည်းတောင်မော်လိုက်ရပါတယ်ကျမတို့ကမြေပြန့်ဆိုတော့လေသမီးကလေးကမြေပြန့်တနေ့ကဟောမလင်းဘက်ရွှေတော်ဘက်ညာကြီးတန်ကောင်တမျိုးကတမျိုးကူတော့လေပါရတယ်မြေကျဲကျဲလှေကလေးနဲ့ကူတော့လေပါရပါတယ်လေမော်တော်မိရတာကလင်းရင်တမိကလေးစီးပူးပြီတမိကလေး
เลยไม่เสียดีบ้าละที่นี่จะชอบยังจะหงส์จ้ะชอบยังไม่ชอบยังละแต่มีแต่ใจสิบีจะมาก็เปล่าเข้มงวดเด็กก็ตัวเราบอลูพีเลยแต่มีก็เลยเขมียขลิ้นเนี่ยไม่ใช่เนี่ยคือยืนเลยเช้าไอ้มาเลยเดียวเด็กก็สายยานี่ตั้งนานละบ้าเลยที่ที่เขารู้จะมารู้ช่วงอุดยาสีแต่มีก็เลยก็ข้อต่อยามีอุดยาอยากกูแต่มีก็พิจารณ์จะมารู้ก็สาเกจารีย่ามีอยู่มีสิสักกี่มีเจ้าอารมณ์กูไล่พิจารณ์สุริมีอยู่สิเล่นเนี่ยตัวจามีแต่มีก็เปล่ามาละ คนนี้ค่ะจะมาดังหน้าสงหารอุดยาชัวเจกุ้งเจชัวยี่กุ้งยี่โจยี่จางยี่สุยี่มิวยี่จีเรามาแต่มีก็เลยกูท้าเจน่าวิพีเจกุ้งเจเจมาเข้ามาอุกิลาสกสายยาลากูแต่มีก็เลยเปลี่ยวมาตีจ้าวารีชัวมารอที่มาลุเอ็นกาเปบีที่เอาเดสกสายยาลามิมฮู้จ้อที่มาลุเบเนียเบเชยตัวสอสอสุยเรมยูเรสุโรจะมาซิมจ้าเสียมชีตัวเจเจเนสิริจะพิจารณ์กูช่วยนี่แต่มีก็เลยกูจะมาไม่จีเรตมี ไม่รู้จักกูไล่เมมเมอร์ละเลสิเมย์ก็ซาจามิชามอดีซาจามิไล่เมมเมมเมย์แต่มีก็เลยกูจะมาวันไหนอะพัชรังจีอุดิอาชัวก็คู่เบจมาเปลี่ยนไล่เจมี่ประเดี๋ยวเช้าที่นี่มาจะมาเรื่องกิจกรรมจะจัดในงานนี้เดี๋ยวจะไปกันในสัลลันลิการ์โอสายเสียมาเข็นรู้จิตอาทารีอุดิอาสุรีสัลลันลิเวพี่บาร์เชนที่นี่มาเดี๋ยวจะไปกันในสัลลันลิโกสาหานิสองที่น่าเสียไปกันจารีประเดี๋ยวมีอารมณ์กูเจ้าจุดเวทีชิวารี น่าเสียไปกันจ้าเลยประเดี๋ยวมีอารมณ์ไหมแต่เดี๋ยวเช้าไม่กันได้เจอแล้วก็ปั้นสันนิษฐานว่าดีใช่